ܒܬܠܝܬܝܘܬܐ ܩܕܝܫܬܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܢܕܝ ܩܕܡܝܐ ܫܟܘܪܐ ܝܘܢ ܠܐܠܗܐ ܩܕ ܟܠܢ ܝܘܚ ܕܝܢܢ̈ܐ، ܩܕ ܓܘ ܟܠ ܐܗܘܠ ܕܝܘܚ، ܐܢ ܝܘܚ ܚܕܘܬܐ، ܐܢ ܝܠܗ ܕܚܫܐ، ܕܡܩܪܒܚ ܩܘܒܠܛܝܒܘܬܐ ܩܐ ܡܪܝܐ ܐܠܗܐ، ܩܕ ܝܗܒܠ ܠܗ ܩܐ ܕܝܢ ܚܝ̈ܐ ܘܝܗܒܠ ܠܗ ܩܐ ܕܝܢ ܦܘܪܩܢܐ ܒܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܩܕ ܐܕܝܘܡ ܫܪܘܟܐ ܝܘܢ ܥܡܘܟܘܢ ܐܝܟ ܐܚܘܢܐ ܙܥܘܪܐ ܓܘܘܟܘܢ ܓܘ ܕܐܗܐ ܡܪܥܝܬܐ ܕܡܪܝ ܓܝܘܪܓܝܣ ܓܘ ܝܘܬܒܘܪܝ، ܘܫܟܘܪܐ ܝܘܚ ܟܠܢ ܚܕܕܐ ܠܐܠܗܐ ܕܝܗܒܠ ܠܗ ܩܐ ܕܝܢ ܚܝܠܐ ܘܡܬܡܨܝܢܘܬܐ، ܩܕ ܩܪܒܢܚ ܚܕܪ̈ܘܢܐ ܕܡܕܒܚܐ، ܘܫܩܠܚ ܠܐܢܝ ܐܪ̈ܙܐ ܐܠܗܝ̈ܐ ܕܝܢܐ ܦܓܪܐ ܘܕܡܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܒܗܝܡܢܘܬܐ، ܘܨܠܚ ܒܘܬ ܚܛܝܬ̈ܢ، ܘܨܠܚ ܒܘܬ ܓܢܗ̈ܢ، ܩܕ ܡܪܝܐ ܡܓܕ ܡܚܫܚ ܠܢ، ܩܕ ܐܕܝܘܡ ܩܪܒܢܚ ܠܕܐܗܐ ذبيحة، ܠܕܐܗܐ sacrifice ܦܝܫܐ ܝܠܗ ܡܘܬܒܐ ܠܐܟܐ ܩܐ ܕܝܢ، ܩܐ ܫܘܒܩܢܐ ܕܚܛܝܬ̈ܐ. ܡܩܪܘܒܐ ܝܘܢ ܡܢܕܝ ܩܕܡܝܐ ܒܣܡܬܐ ܕܪܫܐ ܩܐ ܟܠܗ ܐܢܫ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ ܓܘ ܐܪܙܐ ܐܠܗܝܐ. ܟܕ ܒܛܠܒܐ ܝܘܢ ܒܙܒܘܢܘܬܝ ܘܒܛܠܒܐ ܝܘܢ ܒܚܛܝܘܬܝ ܕܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܘܐܚܢܢ ܕܝܘܚ ܚܝ̈ܐ ܘܐܝܢܝ ܕܝܘܚ ܒܫܡܥܐ ܠܗܡܙܡܢ ܕܡܪܝܐ، ܩܕ ܝܕܥܚ ܐܘܦ ܐܚܢܢ ܝܘܚ ܒܬܪ ܒܬܪܗ ܐܙܠܢ̈ܐ، ܐܝܟ ܕܟܐ ܐܡܪܝ ܥܪ̈ܒܝܐ هم السابقون ونحن اللاحقون. ܐܝܢܐ ܗܘܐ ܡܘܬܐ ܩܐ ܕܝܢ ܛܘܦܣܐ ܝܢ عبرة، ܩܕ ܐܚܢܢ ܠܐ ܝܘܚ ܦܝܫܢ̈ܐ ܓܘ ܕܐܢܝ ܚܝ̈ܐ، ܐܠܐ ܝܘܚ ܡܫܢܝܢ̈ܐ ܡܢ ܕܐܢܝ ܚܝ̈ܐ، ܐܢ ܐܕܝܘܡ ܠܐ ܩܘܕܡܐ، ܐܢ ܩܘܕܡܐ ܠܐ ܒܬܪ ܚܕ ܝܪܚܐ ܝܢ ܒܬܪ ܚܕܐ ܫܢܬܐ، ܝܢ ܒܬܪ ܚܕܟܡܐ ܫܢ̈ܐ ܐܚܪ̈ܢܐ. ܐܝܢܐ ܐܚܢܢ ܓܘ ܟܠ ܐܗܘܠ ܕܝܘܚ ܚܕܚ، ܚܕܚ. ܐܢ ܓܘ ܚܫܐ ܝܘܚ، ܐܢ ܓܘ ܨܘܡܐ ܝܘܚ، ܐܢ ܓܘ ܒܥܘܬܐ ܝܘܚ، ܐܢ ܓܘ ܐܝܩܘܬܐ ܝܘܚ. ܐܝܟ ܦܘܠܘܣ ܫܠܝܚܐ ܟܕ ܗܘ ܐܣܝܪܐ ܓܘ ܪܗܘܡܐ ܓܘ ܐܝܛܠܝܐ، ܐܣܝܪܐ ܒܫܫܠܝܬ̈ܐ، ܐܝܢܐ ܒܟܬܒܐ ܝܠܗ ܐܓܪܬܐ ܕܝܗ، ܝܢ رسالة ܕܝܗ ܩܐ ܦܝܠܝܦܣܝ̈ܐ ܩܕ ܐܡܪܐ ܝܠܗ ܚܕܝܡܘܢ، ܘܟܠ ܥܕܢܐ ܚܕܝܡܘܢ ܒܡܪܢ. ܚܕ ܐܢܫܐ ܕܝܠܗ ܦܝܫܐ ܡܘܝܩܐ ܘܐܣܝܪܐ ܘܥܓܙܐ ܒܟܠܗ ܐܗܘܠܬ̈ܐ ܩܕ ܐܡܪ ܚܕܝܡܘܢ، ܐܗܐ ܒܬ ܚܙܚ ܩܕ ܝܠܗ نعمة ܕܐܠܗܐ، ܩܕ ܒܬ ܚܙܚ ܝܠܗ grace ܕܐܠܗܐ، ܩܕ ܒܬ ܚܙܚ ܝܠܗ ܛܝܒܘܬܐ ܕܐܠܗܐ ܡܢ ܚܕ ܐܢܫܐ ܩܕ ܐܗܐ ܡܢܕܝ ܡܨܐ ܥܒܕ ܠܗ. ܩܐ ܒܘܬ ܕܐܗܐ ܐܕܝܘܡ ܒܚܙܝܐ ܝܘܢ ܓܘܢ ܕܝܘܚ ܝܬܝܒܐ ܠܐܟܐ ܟܠܢ، ܠܐ ܟܠܢ، ܚܕ ܣܗܡܐ ܪܒܐ ܓܘܪܐ ܡܢܢ، ܩܕ ܠܒܝܫܐ ܝܘܚ، ܚܫܐ ܥܒܕܐ ܝܘܚ ܘܬܥܙܝ ܥܒܕܐ ܝܘܚ، ܘܟܘܡܐ ܚܕܟܡܐ ܡܢܢ ܠܒܝܫܐ ܝܢܐ. ܐܦܢ ܐܚܢܢ ܐܝܟ ܟܪ̈ܣܛܝܢܐ، ܐܝܟ ܗܡܫܐ ܬܘܢܝܐ ܝܘܢ ܟܐ ܐܡܪܢ، ܐܚܢܢ ܐܝܟ ܟܪ̈ܣܛܝܢܐ ܠܒܝܫܬܢ ܝܠܗ ܠܒܝܫܬܐ ܢܘܗܪܢܝܬܐ، ܠܒܝܫܬܐ ܕܝܢ ܝܠܗ ܠܒܝܫܬܐ ܚܘܪܬܐ، ܠܒܝܫܬܐ ܕܝܢ ܝܠܗ ܠܒܝܫܬܐ ܕܩܝܡܬܐ ܕܡܢ ܓܘ ܕܡܝ̈ܬܐ، ܠܒܝܫܬܐ ܕܝܢ ܠܐ ܝܠܗ ܠܒܝܫܬܐ ܩܕ ܒܬ ܦܝܫܚ ܓܘ ܠܒܐ ܕܐܪܥܐ، ܐܠܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܚܢܢ ܝܘܚ ܩܝܡܢ̈ܐ ܡܢ ܓܘ ܕܡܝ̈ܬܐ، ܣܒܒ ܡܪܐ ܕܝܢ ܝܠܗ ܝܫܘܥ ܡܫܝܚܐ ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܩܡ ܠܗ ܒܝܘܡܐ ܕܬܠܬܐ ܡܢ ܓܘ ܕܡܝ̈ܬܐ، ܘܩܐ ܕܝܢ ܩܘܘܠ ܠܗ ܘܝܗܒܠ ܠܗ ܐܢܝ ܚܝ̈ܐ ܐܒܕܝܢܝ̈ܐ، ܩܕ ܐܚܢܢ ܠܐ ܝܘܚ ܦܝܫܢ̈ܐ ܓܘ ܠܒܐ ܕܐܪܥܐ، ܐܠܐ ܡܫܢܝܢ̈ܐ ܝܘܚ ܡܢ ܕܐܢܝ ܚܝ̈ܐ ܠܐܢܝ ܚܝ̈ܐ ܐܒܕܝܢܝ̈ܐ، ܥܡ ܕܣܗܕ̈ܐ ܘܥܡ ܕܟܠܗ ܩܕܝܫ̈ܐ. ܩܐ ܒܘܬ ܕܐܗܐ ܐܝܟ ܟܪ̈ܣܛܝܢܐ، نصيحتي ܩܐ ܕܝܘܟܘܢ ܐܕܝܐ ܝܠܗ ܡܠܦܢܘܬܐ، نصيحتي ܩܐ ܕܝܘܟܘܢ ܝܠܗ ܗܡܫܐ، ܠܐ ܐܚܟܝ ܩܐ ܕܝܘܟܘܢ، ܐܠܐ ܩܐ ܟܠ ܐܢܝ ܕܒܫܡܥܐ ܝܢܐ ܐܕܝܘܡ ܘܒܬ ܫܡܥܝ ܠܝ ܓܘ Facebook ܘܒܕܘܟܢ̈ܐ ܐܚܪ̈ܢܐ. ܐܚܢܢ ܟܘܡܐ ܠܐ ܝܠܗ ܕܝܢ، ܟܘܡܐ ܝܠܗ ܕܡܫܠܡܢܘܬܐ، ܣܒܒ ܡܫܠܡܢܘܬܐ ܘܬܘܕܝܬ̈ܐ ܕܠܝܬ ܠܗܘܢ ܣܒܪܐ، ܕܠܝܬ ܠܗܘܢ ܗܝܒܝ، ܕܠܝܬ ܠܗܘܢ رجاء، ܕܠܝܬ ܠܗܘܢ ܗܝܒܝ ܩܝܡܬܐ ܕܡܢ ܓܘ ܕܡܝ̈ܬܐ، ܐܢܝ ܟܐ ܙܕܥܝ ܡܢ ܡܘܬܐ، ܘܗܡܫܐ قبر ܝܢ ܩܒܪܐ ܝܠܗ ܩܐ ܕܝܗ ܪܒܐ ܡܙܕܝܢܐ. ܐܚܢܢ ܩܐ ܕܝܢ ܩܒܪܐ ܗܝܟ ܠܐ ܝܠܗ ܡܙܕܝܢܐ، ܐܠܐ ܝܠܗ ܗܝ ܕܘܟܐ ܕܓܘܗ ܒܬ ܕܡܟܚ، ܐܝܟ ܐܘܬܓܢ ܟܐ ܕܡܟܚ ܓܘܗ، ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܓܘ ܕܫܡܝܐ ܩܕ ܒܬ ܐܬܐ ܒܬ ܡܩܝܡ ܠܢ ܒܫܘܒܚܐ ܪܒܐ ܘܛܘܒܐ ܠܕܗܘ ܒܪܢܫܐ، ܐܚܟܝ ܕܝܠܗ ܗܘܝܐ ܡܗܘܡܢܐ ܓܘ ܚܝܘܗ ܒܨܘܡܐ ܒܨܠܘܬܐ، ܩܕ ܒܬ ܚܙܝ ܠܗ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ، ܩܕ ܒܬ ܫܡܥܝ ܠܗ ܗܘ ܩܠܐ ܕܐܡܝܪܗ ܩܐ ܕܝܗ: ܐܚܬܘܢ ܡܪܡܘܢ ܪܫܘܟܘܢ، ܣܒܒ ܦܘܪܩܢܘܟܘܢ ܐܬܐ ܠܗ. ܩܐ ܒܘܬ ܕܐܗܐ ܡܘܬܐ ܒܬ ܗܘܝ ܠܢ، ܡܪܥܐ ܒܬ ܗܘܝ ܠܢ، ܒܢܘܢ̈ܢ ܒܬ ܡܝܬܝ، ܒܢܬ̈ܢ ܒܬ ܡܝܬܝ، ܐܒܗ̈ܬܢ ܒܬ ܡܝܬܝ، ܐܝܢܐ ܐܚܢܢ ܐܝܬܠܢ ܚܕ ܕܢܐ ܚܝܐ ܝܠܗ ܓܘܢ. ܗܘ ܕܡܝܬ ܠܗ ܘܩܡ ܠܗ ܡܢ ܓܘ ܕܡܝ̈ܬܐ ܕܝܠܗ ܝܫܘܥ ܡܫܝܚܐ، ܒܕܗܘ ܗܘܡܢܐ ܝܘܚ، ܙܩܝܦܐ ܝܘܚ ܦܓܪܢ، ܙܩܝܦܐ ܝܘܚ آلام ܕܝܢ، ܙܩܝܦܐ ܝܘܚ ܡܘܬܐ ܕܝܢ، ܥܡ ܡܪܢ ܝܫܘܥ ܡܫܝܚܐ ܥܠ ܩܝܣܐ ܕܙܩܝܦܐ. ܩܐ ܒܘܬ ܕܐܗܐ أحرار ܝܘܚ، ܝܘܚ ܚܐܪ̈ܐ. ܝܠܗ. ܝܘܚ free ܐܚܢܢ ܡܢ ܚܛܝܬܐ ܘܡܢ ܡܘܬܐ ܘܡܢ ܣܛܢܐ، ܐܝܢܐ ܚܝܚ ܒܙܕܝܩܘܬܐ، ܠܐ ܚܝܚ ܒܚܛܝܬܐ. ܩܐ ܒܘܬ ܕܐܗܐ ܐܕܝܘܡ ܙܐ ܓܘ ܐܘܢܓܠܝܘܢ ܩܕ ܐܝܡܢ ܩܪܝ ܠܝ ܩܐ ܕܝܘܟܘܢ ܕܝܗܘܐ ܟܪܘܙܘܬܐ ܕܠܘܩܐ، ܒܫܡܥܐ ܝܘܚ ܠܘܩܐ ܒܗܡܙܡܢ̈ܐ ܪܒܐ ܡܥܓܒܢ̈ܐ ܩܕ ܒܟܬܒܐ ܝܠܗ ܩܐ ܕܝܢ ܡܢ ܦܘܡܐ ܕܡܪܢ ܝܫܘܥ ܡܫܝܚܐ. ܘܐܝܟ ܟܠܢ ܒܝܕܥܝܐ ܝܘܚ ܩܕ ܠܘܩܐ ܗܠܒܬ ܠܐ ܝܠܗ ܡܢ ܕܐܢܝ 12 رسل، ܝܠܗ ܚܕ physician، ܝܗܘܐ ܚܕ دكتور، طبيب ܝܗܘܐ، ܝܗܘܐ ܚܕ ܐܢܫܐ ܪܒܐ ܬܫܥܝܬܢܝܐ، مؤرخ، historian، ܘܒܟܬܒܐ ܝܠܗ ܩܐ ܕܝܢ ܐܕܝܘܡ ܡܢ ܦܘܡܐ ܕܡܪܢ ܩܕ ܡܪܢ ܒܝܗܒܐ ܝܠܗ ܬܪܝ parables، ܒܝܗܒܐ ܝܠܗ ܬܪܝ ܡܬܠ̈ܐ، أمثلة. ܘܓܘ ܕܐܢܝ ܬܪܘܝ ܡܬܠ̈ܐ ܚܕ ܒܐܡܪܐ ܝܠܗ ܒܘܬ ܚܕ ܐܢܫܐ، ܒܐܡܪܐ ܝܠܗ ܩܐ ܕܝܢ ܗܡܫܐ ܨܠܝܬܘܢ، ܠܐ ܣܩܕܝܬܘܢ، ܗܡܫܐ ܨܠܝܬܘܢ. ܘܚܪܬܐ ܓܘ ܕܗܘ ܦܣܘܩܐ ܕܬܪܝ ܕܐܘܢܓܠܝܘܢ ܡܚܙܘܝܐ ܝܠܗ ܕܐܟܝ ܬܪܝ ܐܢܫ̈ܐ ܒܚܫܐ ܝܢܐ ܨܠܘܝܐ ܨܠܘܬܐ. ܩܐ ܒܘܬ ܕܐܗܐ ܡܫܝܚܐ ܡܠܘܦܢ ܝܠܗ ܡܢܕܝ ܩܕܡܝܐ ܩܕ ܨܠܚ، ܒܬ ܗܡܙܡܢ ܒܘܬ ܕܐܗܐ، ܘܐܝ ܕܬܪܝ ܐܝܡܢ ܕܨܠܚ ܕܐܟܝ ܓܪܓ ܨܠܚ. ܐܗܐ ܒܬ ܗܡܙܡܢ ܠܗ ܓܘ ܣܗܡܐ ܬܪܝܢܐ ܕܡܟܪܙܬܐ ܕܝܝ. ܠܘܩܐ 18. ܐܡܝܪܗ ܡܪܢ ܐܗܐ ܡܬܠܐ: ܟܠ ܥܕܢܐ ܘܓܒ ܝܠܗ ܕܨܠܝܬܘܢ ܨܠܘܬܐ ܘܠܐ ܣܩܕܝܬܘܢ. ܨܠܝܬܘܢ ܨܠܘܬܐ ܘܠܐ ܣܩܕܝܬܘܢ. ܐܢ ܩܪܚ ܗܘ ܦܣܘܩܐ ܕܡܢ ܩܕܡ ܕܐܗܐ، إصحاح ܕܡܢ ܩܕܡ ܕܐܗܐ، ܕܝܠܗ 17 ܠܘܩܐ، ܒܬ ܚܙܚ ܩܕ ܒܩܘܪܐ ܝܢܐ ܡܢ ܡܫܝܚܐ ܬܠܡܝ̈ܕܐ ܕܝܗ ܒܘܬ إيمان، ܒܘܬ faith، ܒܘܬ ܗܝܡܢܘܬܐ. ܒܛܠܒܐ ܝܢܐ ܡܢܗ، ܒܐܡܪܐ ܝܠܗ ܡܙܝܕ ܩܐ ܕܝܢ ܗܝܡܢܘܬܐ. ܒܐܡܪܐ ܝܠܗ ܡܪܢ ܩܐ ܕܝܢ ܗܘܝ ܠܘܟܘܢ ܗܝܡܢܘܬܐ ܐܝܟ ܕܢܕܟܬܐ ܕܚܪܕܠ، ܒܬ ܐܡܪܝܬܘܢ ܩܐ ܕܐܗܐ ܛܘܪܐ ܦܘܫ ܚܝܠܐ ܡܢ ܠܐܟܐ ܒܬ ܫܩܠ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܟܠ ܡܢܕܝ ܒܬ ܦܐܫ ܡܘܨܝܬܐ ܐܠܘܟܘܢ. ܐܝܢܐ ܩܕ ܗܘܝ ܠܢ ܗܘ إيمان، ܘܓܒ ܝܠܗ ܕܡܙܓܚ ܠܗ، ܚܒܛܚ ܠܗ ܒܨܠܘܬܐ. ܣܒܒ ܐܢ ܨܠܘܬܐ ܠܐ ܗܘܝܐ ܘإيمان ܠܐ ܗܘܐ، ܒܪܢܫܐ ܒܬ ܣܩܕ، ܒܪܢܫܐ ܒܬ ܗܘܐ ܒܝ ܗܝܒܝ، ܒܝ رجاء، ܒܬ ܗܘܐ ܗܡܫܐ، ܒܬ ܚܙܐ ܗܡܫܐ obstacles، ܝܢ ܥܝܩܘܝܬ̈ܐ ܓܘ ܚܝ̈ܐ ܕܝܗ. ܗܡܫܐ ܗܘܝܡܘܢ ܒܨܠܘܬܐ ܘܠܐ ܣܩܕܝܬܘܢ. ܪܒܐ ܡܢܢ ܟܐ ܬܟܪܚ ܐܝܡܢ ܕܡܪܢ ܝܗܘܐ ܓܘ ܚܩܠܐ ܕܓܕܣܝܡܢ، ܚܕ ܠܝܠܐ ܡܢ ܩܕܡ ܦܐܫ ܗܘܐ ܩܛܝܠܐ ܥܠ ܩܝܣܐ ܕܙܩܝܦܐ. ܒܚܙܝܐ ܝܘܚ ܩܕ ܐܝܡܢ ܒܟܬܒܐ ܝܠܗ ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ ܩܐ ܕܝܢ، ܒܟܬܒܐ ܝܢܐ ܒܣ ܕܬܠܡܝ̈ܕܐ. ܒܐܡܪܐ ܝܢܐ ܩܕ ܬܠܡܝ̈ܕܐ ܡܘܕܝ ܗܘܐ ܥܝܢܝܗܝ ܝܩܘܪ̈ܐ، ܫܢܬܢ̈ܐ، ܠܐ ܝܗܘܐ ܡܨܝܐ ܚܕ ܨܠܘܬܐ ܨܠܝ ܗܘܐ ܩܐ ܐܠܗܐ. ܡܪܢ ܒܚܫܐ ܝܠܗ ܨܠܘܝܐ ܨܠܘܬܐ ܘܒܕܝܪܐ ܝܠܗ، ܒܐܡܪܐ ܝܠܗ: ܩܘܡܘܢ ܨܠܝܡܘܢ ܨܠܘܬܐ ܕܠܐ ܥܒܪܝܬܘܢ ܓܘ ܓܘܪܒܐ. ܘܓܘܪܒܐ ܠܐܟܐ ܝܠܗ قلة الإيمان، ܒܨܪܬܐ ܕܗܝܡܢܘܬܐ. ܠܐ ܥܒܪܝܬܘܢ ܓܘ ܓܘܪܒܐ، ܨܠܝܡܘܢ ܨܠܘܬܐ. ܚܫ ܠܗ ܨܘܠܐ ܠܗ ܨܠܘܬܐ ܒܓܢܗ، ܐܬܐ ܠܗ ܕܥܪܗ، ܚܙܝܐ ܠܗ ܐܝܢܐ ܕܡܝܟܐ. ܐܡܝܪܗ ܩܐ ܫܡܥܘܢ ܟܐܦܐ: ܗܕܟܐ ܫܡܥܘܢ ܠܐ ܡܨܝ ܠܘܟ ܚܕܐ ܣܥܬ ܥܒܕܬ ܗܘܐ ܨܠܘܬܐ ܥܡܝ ܥܡ ܬܠܡܝ̈ܕܘܗ؟ ܘܐܢ ܐܕܝܘܡ ܒܩܪܚ ܠܗ ܓܢܢ، ܠܐ ܠܝܡܚ ܩܐ ܫܠܝܚ̈ܐ، ܠܐ ܠܝܡܚ ܩܐ رسل، ܐܠܐ ܐܢ ܒܩܪܢ ܠܗ ܐܢܐ ܓܢܝ ܐܝܟ ܚܕ ܒܪܢܫܐ، ܐܢܐ ܟܡܐ ܓܗ̈ܐ ܓܘ ܝܘܡܐ ܟܐ ܨܠܢ ܨܠܘܬܐ؟ ܟܡܐ ܓܗ̈ܐ؟ ܟܡܐ ܡܢܢ ܕܝܘܚ ܝܬܝܒܐ ܠܐܟܐ ܟܐ ܨܠܚ ܨܠܘܬܐ؟ ܟܡܐ ܡܢܢ ܐܢ ܓܫܩܚ ܠܗ ܓܢܢ ܒܬ ܫܩܠܚ ܚܕ جريدة ܒܬ ܩܪܚ ܒܝܗ، ܒܬ ܦܬܚܚ ܠܗ mobile ܕܝܢ ܒܬ ܚܙܚ أخبار ܡܘ ܐܝܬ ܓܘܗ، ܒܬ ܦܬܚܚ ܠܗ Facebook ܩܡ ܣܛܡܐ ܠܗܘܢ ܪܒܐ ܡܢ ܒܬ̈ܐ ܕܐܢܫ̈ܐ، ܒܬ ܦܬܚܚ ܠܗ ܒܬ ܥܒܪܚ ܣܥܬ̈ܐ ܒܝܗ. ܐܝܢܐ ܗܝܟ ܚܕ ܡܢܢ ܚܕ دقيقة ܒܠܟܐ ܒܬ ܥܓܙ ܐܢ ܫܩܠ ܠܗ ܟܬܒܐ ܩܕܝܫܐ ܝܢ ܨܠܐ ܚܕܐ ܨܠܘܬܐ ܩܐ ܐܠܗܐ. ܪܒܐ ܒܨܘܪܐ. ܨܠܝܡܘܢ ܨܠܘܬܐ ܘܠܐ ܣܩܕܝܬܘܢ. ܩܡܘ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܢ ܠܐ ܣܩܕܝܬܘܢ؟ ܐܢܐ ܗܡܘܢܐ ܝܘܢ ܣܒܒ ܪܒܐ ܡܢܢ ܐܝܡܢ ܕإيمان ܠܝܬ ܠܗܘܢ، ܐܝܡܢ ܒܨܘܪܬܐ ܝܠܗ ܗܝܡܢܘܬܐ ܕܝܗ، ܟܐ ܨܠܝ ܨܠܘܬܐ ܐܚܟܝ ܗܝ ܥܕܢܐ ܕܝܢܐ ܓܘ ܥܝܩܘܬܐ. ܝܥܢܝ ܐܠܗܐ ܩܐ ܕܝܢ ܒܗܘܝܐ ܝܠܗ ܚܕܟܡܐ ܓܗ̈ܐ ܐܝܟ ܐܠܗܐ ܕܝܗܘܕܝ̈ܐ، آلهة الضيق، إله الضيق. ܝܗܘܕܝ̈ܐ ܗܡܫܐ، آلهة oppression، ܗܡܫܐ ܝܗܘܕܝ̈ܐ ܐܝܡܢ ܢܦܠܝ ܗܘܘ ܘܐܠܗܐ ܬܠܡ ܗܘܐ ܠܗܘܢ، ܩܛܠ ܗܘܐ ܠܗܘܢ، ܟܐ ܕܥܪܝ ܗܘܘ ܠܓܒܐ ܕܐܠܗܐ، ܡܚܝ ܗܘܘ ܓܘ ܨܕܪܝܗܝ، ܛܠܒܝ ܗܘܘ ܨܠܘܬܐ. ܐܠܗܐ ܕܝܝ ܘܕܝܘܟܘܢ، ܕܝܠܗ ܡܫܝܚܐ ܐܠܗܢ، ܡܝܬ ܠܗ ܒܘܬ ܚܛܪ ܕܝܢ، ܐܠܗܐ ܕܝܝ ܘܕܝܘܟܘܢ ܠܐ ܝܠܗ آلهة الضيق. ܠܐ ܝܠܗ ܗܘ ܐܠܗܐ ܕܐܚܟܝ ܐܢܐ ܐܝܡܢ ܣܢܝܩܐ ܝܘܢ ܒܬ ܥܒܪܢ ܨܠܢ ܨܠܘܬܐ. ܠܐ، ܒܐܡܪܐ ܝܠܗ ܗܡܫܐ ܨܠܝܡܘܢ ܨܠܘܬܐ. ܐܢ ܓܫܩܝܬܘܢ ܦܘܠܘܣ ܫܠܝܚܐ ܓܘ 1 ܬܣܠܘܢܝܩܝ̈ܐ، ܐܝܡܢ ܒܟܬܒܐ ܝܠܗ ܒܘܬ ܨܠܘܬܐ، ܒܐܡܪܐ ܝܠܗ: ܗܘܝܡܘܢ ܒܚܕܝܐ ܟܠ ܙܒܢܐ، ܦܘܠܘܣ ܫܠܝܚܐ، ܘܨܠܘܝܐ ܨܠܘܬܐ ܕܠܐ ܫܠܝܬܐ، بدون انقطاع، بدون انقطاع، ܨܠܘܬܐ ܕܠܐ ܫܠܝܬܐ. ܚܕ ܐܢܫܐ ܒܬ ܒܩܪ ܝܥܢܝ ܡܘܕܝ، ܐܢܐ ܩܝܡܢ ܩܕܡܬܐ، ܡܢ ܥܝܢܝ ܦܬܚܢ ܠܗܘܢ ܒܗܘܢ ܟܠܝܐ ܨܠܘܝܐ ܨܠܘܬܐ ܘܡܙܡܘܪܐ ܒܐܡܪܐ؟ ܠܐ. ܐܝܬܠܘܟ ܬܪܝ ܥܕܢܬ̈ܐ، ܬܠܬ ܥܕܢܬ̈ܐ ܕܡܨܬ ܨܠܬ ܠܗܘܢ ܨܠܘܬܐ ܩܕܡܬܐ، ܓܠܕܐ ܝܠܗ ܘܒܪܡܫܐ ܝܠܗ ܘܒܠܝܠܐ ܡܢ ܩܕܡ ܕܢܚܬ. ܡܨܬ ܨܠܬ ܠܗܘܢ ܨܠܘܬܐ. ܐܝܢܐ ܐܝܡܢ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ بدون انقطاع، ܝܥܢܝ ܨܠܘܬܘܟ ܗܘܝܐ ܗܡܫܐ continuously ܓܘ ܕܟܪܬܐ ܕܐܠܗܐ. ܐܘܦܢ ܝܘܬ ܦܠܚܐ، ܐܝܡܢ ܬܟܪܬ ܠܗ ܡܪܝܐ، ܚܕ ܡܙܡܘܪܐ ܐܝܬܠܘܟ حفظ ܝܘܬ ܡܢ ܠܒܐ ܕܝܘܟ ܐܡܪܬ ܠܗ، ܐܘܦܢ ܝܘܬ ܦܠܚܐ، ܐܢܬ ܝܘܬ بدون انقطاع ܡܢ ܨܠܘܬܐ، ܝܢ ܓܘ ܨܠܘܬܐ ܡܢ ܐܠܗܐ. ܐܝܢܐ ܨܠܘܬܐ ܓܪܓ ܗܘܝܐ ܡܙܝܓܬܐ بإيمان. ܕܐܟܝ ܐܢܐ ܨܠܢ ܨܠܘܬܐ؟ ܐܢ ܐܢܐ ܠܝܬ ܠܝ ܗܝܡܢܘܬܐ ܒܐܠܗܐ خالق الكون، ܩܐ ܡܢܝ ܒܬ ܨܠܢ ܨܠܘܬܐ؟ ܓܪܓ ܨܠܢ ܨܠܘܬܐ ܩܐ ܚܕ ܐܠܗܐ ܕܗܘܡܢܐ ܝܘܢ ܒܝܗ، ܩܐ ܡܪܢ ܝܫܘܥ ܡܫܝܚܐ ܕܝܠܗ ܡܝܬܐ ܒܘܬ ܚܛܪ ܕܝܝ. ܕܦܘܠܘܣ ܫܠܝܚܐ ܓܘ ܓܠܛܝ̈ܐ، ܓܠܛܝ̈ܐ ܐܡܝܪܗ ܚܒܪܐ ܡܥܓܒܢܐ، ܐܡܝܪܗ ܡܪܢ ܝܫܘܥ ܡܫܝܚܐ ܩܡ ܡܚܒ ܠܝ، ܩܡ ܡܚܒ ܠܝ، أحبني. ܟܡܐ ܓܢܒܪܐ ܝܠܗ ܐܗܐ ܚܒܪܐ ܩܕ ܐܡܪܚ ܠܗ ܐܚܢܢ ܐܝܟ ܟܪ̈ܣܛܝܢܐ، ܩܕ ܐܡܪܚ ܝܫܘܥ ܡܫܝܚܐ ܥܠ ܩܝܣܐ ܕܙܩܝܦܐ ܩܡ ܡܚܒ ܠܢ. ܥܠ ܩܝܣܐ ܕܙܩܝܦܐ ܒܙܡܪܐ ܓܘ ܐܝܕܗ ܘܓܘ ܐܩܠܗ ܩܡ ܡܚܒ ܠܝ. هكذا أحب الله العالم، ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܘܫܪܟܐ ܕܡܢܕܝܢ̈ܐ ܩܕ ܒܐܬܝܐ ܝܢܐ ܓܘ ܐܘܢܓܠܝܘܢ ܩܕܝܫܐ. ܩܐ ܒܘܬ ܕܐܗܐ ܐܢܐ ܓܪܓ ܗܡܢܢ ܒܕܗܘ ܐܠܗܐ ܨܠܘܝܐ ܝܘܢ ܨܠܘܬܐ ܩܐ ܕܝܗ. ܐܢ ܓܫܩܚ ܓܘ عبرانيين، ܩܦܠܐܘܢ 11 ܘܓܪܓܐ ܕ6، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܐܝܢܐ ܕܠܐ ܗܝܡܢܘܬܐ ܠܐ ܡܨܐ ܐܢܫܐ ܕܫܦܪ ܠܐܠܗܐ، ܣܒܒ واجب ܝܠܗ ܗܘ ܕܩܪܒܢ ܠܟܣ ܐܠܗܐ ܕܗܡܢ ܕܝܠܗ. ܐܢܬ ܐܢ ܒܥܝܬ ܨܠܬ ܨܠܘܬܐ، ܓܪܓ ܗܡܢܬ بوجود ܕܐܠܗܐ، existence ܕܐܠܗܐ. ܓܪܓ ܝܕܥܬ ܐܝܬܠܘܟ ܚܕ خالق الكون، ܕܝܠܗ ܒܪܝܐ ܫܡܝܐ ܘܐܪܥܐ ܘܟܠ ܡܢܕܝ ܕܦܐܫ ܚܙܝܐ ܘܕܠܐ ܦܐܫ ܚܙܝܐ، ܘܗܡܢܬ ܩܕ ܒܪܘܝܐ ܕܝܘܟ ܝܠܗ ܘܐܠܗܐ ܒܣܟܢܐ ܝܠܗ ܓܘܘܟ. ܡܫܟܢܐ ܥܒܝܕܐ ܝܠܗ ܓܘܘܟ. ܐܚܬܘܢ ܝܬܘܢ ܗܝܟܠܐ ܕܪܘܚܐ ܕܩܘܕܫܐ، ܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ. ܒܐܡܪܐ ܝܠܗ ܗܘ ܕܐܬܐ ܠܟܣ ܐܠܗܐ ܓܪܓ ܗܡܢ ܕܝܠܗ، ܘܠܐܢܝ ܕܛܥܝ ܒܬܪܗ ܒܬ ܗܘܐ ܦܪܥܢܐ، ܘܠܐܢܝ ܕܛܥܝ ܒܬܪ ܡܪܝܐ ܒܬ ܦܪܥ ܠܗܘܢ. ܐܝܡܢ ܕܨܠܝܬܘܢ ܨܠܘܬܐ ܒܗܝܡܢܘܬܐ ܘܛܠܒܝܬܘܢ، ܐܠܗܐ ܒܬ ܝܗܒܠ ܠܘܟܘܢ. ܘܐܕܝܘܡ ܐܘܗܐ ܡܣܠܐ ܩܕܡܝܐ ܕܩܡ ܡܝܬܐ ܠܗ ܡܫܝܚܐ ܗܡܙܘܡܐ ܝܠܗ ܒܘܬ ܚܕ ܕܝܢܐ. ܡܒܝܘܢܐ ܝܠܗ ܩܕ ܓܘ ܐܘܪܫܠܡ ܥܕܢܐ ܕܝܗܘܕܝ̈ܐ ܐܝܬ ܗܘܐ، ܗܠܒܬ ܪ̈ܗܘܡܝܐ ܟܐ ܚܟܡܝ ܗܘܘ ܒܥܕܢܐ ܕܡܫܝܚܐ، ܡܒܝܘܢܐ ܐܝܬ ܗܘܐ ܕܝܢܐ ܪܗܘܡܝܐ، حاكم روماني، ܗܪ ܕܗܝ ܥܕܢܐ ܙܐ ܐܝܬ ܗܘܐ ܚܕ حاكم محلي، local judge. ܐܗܐ حاكم محلي ܒܗܘܝ ܗܘܐ ܡܢ ܝܗܘܕܝ̈ܐ، ܝܗܘܕܝ̈ܐ ܓܒܝ ܗܘܘ ܠܗ. ܚܕܐ ܒܟܬܐ ܐܪܡܠܬܐ، ܐܪܡܠܬܐ ܠܝܬ ܠܗ ܓܒܪܐ، ܠܝܬ ܠܗ ܚܕ ܐܢܫܐ ܕܟܠܐ ܒܬܪ ܚܨܐ ܕܝܗ. ܘܓܘ ܥܕܢܐ ܕܡܫܝܚܐ ܐܝܡܢ ܒܐܡܪܐ ܝܠܗ ܐܗܐ ܡܣܠܐ ܡܕܡܘܝܐ ܝܠܗ ܐܗܐ ܒܟܬܐ ܐܪܡܠܬܐ ܠܥܕܬܐ، ܣܒܒ ܡܫܝܚܐ ܗܪ ܠܐ ܝܗܘܐ ܡܝܬܐ ܒܘܬ ܚܛܪ ܕܝܢ، ܠܐ ܝܗܘܐ ܗܘܝܐ ܚܬܢܐ ܩܐ ܕܝܢ. ܐܗܐ ܒܟܬܐ ܐܪܡܠܬܐ ܝܬܝܐ ܗܘܐ ܗܡܫܐ ܟܣ ܕܐܗܐ حاكم، ܐܡܪܐ ܗܘܐ ܥܒܕ ܠܗ ܕܝܘܢ ܕܝܝ، ܦܪܩ ܠܝ ܐܢܐ، ܥܒܕ ܠܗ ܚܕ judgment ܕܝܝ ܡܢ ܕܐܗܐ ܐܢܫܐ ܕܝܠܗ ܟܠܝܐ ܕܪܩܘܒܠ ܕܝܝ. ܘܚܕ ܝܘܡܐ ܘܬܪܝ ܘܬܠܬܐ ܘܐܪܒܥܐ ܘܚܡܫܐ، أصلا ܓܢܗ ܠܐ ܡܣܩܕ ܗܘܐ ܠܗ. ܘܚܪܬܐ ܒܐܡܪܐ ܝܠܗ، ܣܒܒ ܡܫܝܚܐ ܡܕܘܥܐ ܝܠܗ ܐܗܐ حاكم ܕܐܟܝ ܗܘܐ. ܒܐܡܪܐ ܝܠܗ ܡܢ ܐܠܗܐ ܠܐ ܙܕܥ ܗܘܐ، ܡܢ ܒܪܢܫܐ ܠܐ ܢܚܦ ܗܘܐ. ܬܪܝ ܡܢܕܝܢ̈ܐ، ܐܢ ܐܬܘܢ تأمل ܥܒܕܢ ܒܝܗ ܓܘ ܚܝ̈ܐ ܕܝܝ، ܚܕ ܐܝܡܢ ܕܒܪܢܫܐ ܠܐ ܙܕܥ ܡܢ ܐܠܗܐ، ܟܠ ܡܢܕܝ ܒܬ ܥܒܕ. ܠܐ ܐܚܟܝ ܠܐ ܢܚܦ ܡܢ ܒܪܢܫܐ، ܟܠ ܡܢܕܝ ܒܬ ܥܒܕ. ܗܘ ܕܠܐ ܙܕܥ ܡܢ ܐܠܗܐ. اتق الله، ܘܐܚܪܬܐ ܠܐ ܟܡܠܢܐ. ܚܕ ܐܢܫܐ ܠܐ ܙܕܥ ܗܘܐ ܡܢ ܐܠܗܐ، ܠܐ ܡܢ ܒܪܢܫܐ ܢܚܦ ܗܘܐ. ܐܗܐ ܒܟܬܐ ܐܬܝܐ ܗܘܐ ܟܣܠܗ، ܩܡ ܡܣܩܕܐ ܠܗ، ܠܐ ܕܝܠܗ ܨܦܝܝ ܐܢܫܐ، ܗܐ، ܩܡ ܡܣܩܕܐ ܠܗ. ܐܡܝܪܗ، ܐܢ ܐܢܐ ܡܢ ܐܠܗܐ ܠܐ ܝܘܢ ܒܙܕܥܝܐ، ܘܡܢ ܒܪܢܫܐ ܠܐ ܝܘܢ ܒܚܦܐ، ܝܥܢܝ ܚܕ ܐܢܫܐ دهري ܝܘܢ، ܡܬܚ ܠܗ ܕܐܗܐ ܦܨܠܐ، ܚܕ ܐܢܫܐ ܠܝܬ ܠܝ ܢܚܦܬܐ ܡܢ ܥܠܡܐ، ܐܢܐ ܠܐ ܡܣܩܕܐ ܠܝ ܟܠ ܥܕܢܐ، ܩܝܡܢ ܥܒܕܢ ܠܗ ܕܝܘܢܐ ܕܝܗ، ܦܪܩܐ ܡܢ ܒܠܐ ܕܝܗ ܦܪܩܢ، ܡܬܚ ܠܗ ܕܐܗܐ ܦܨܠܐ، ܩܡ ܥܒܕ ܠܗ ܕܝܘܢܐ ܕܝܗ. ܡܫܝܚܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܚܙܝܡܘܢ، ܐܗܐ ܕܝܢܐ ܕܥܘܠܐ، ܐܗܐ حاكم ܕܝܗܘܐ ܚܕ ܐܢܫܐ ܠܐ ܨܦܝܝ. ܣܒܒ ܩܡ ܡܣܩܕܐ ܠܗ ܐܗܐ ܒܟܬܐ، ܩܡ ܥܒܕ ܠܗ ܕܝܘܢܐ ܕܝܗ. ܟܡܐ ܒܘܫ ܙܘܕܐ ܐܠܗܐ، ܐܠܗܐ ܕܟܐ ܫܡܥ ܠܗ ܨܠܘܬܐ ܕܝܢ ܐܡܝܢܐܝܬ. ܡܘ ܒܥܐ ܐܡܪ ܠܢ ܡܫܝܚܐ؟ ܒܥܐ ܐܡܪ ܗܘܝܡܘܢ persistent، ܝܥܢܝ ܗܘܝܡܘܢ مصرين ܒܨܠܘܬܐ ܕܝܘܟܘܢ، ܠܐ ܣܩܕܝܬܘܢ. ܐܢ ܐܕܝܘܡ ܛܠܒ ܠܘܟ ܡܢ ܐܠܗܐ، ܩܘܕܡܐ ܙܐ ܛܠܘܒ. ܝܘܡܐ ܐܚܪܢܐ ܙܐ ܛܠܘܒ. ܟܠܝ ܓܘ ܦܬܐ ܕܡܪܝܐ، ܒܒܘܟ ܝܠܗ، ܠܐ ܙܕܥܬ ܡܢܗ. ܟܠ ܡܢܕܝ ܕܐܝܬܢ ܓܘ ܠܒܘܟ ܡܪܗ ܩܐ ܒܒܘܟ. ܐܝܢܐ ܐܠܗܐ ܒܬ ܓܘܘܒ ܠܢ؟ ܗܐ، ܐܠܗܐ ܒܬ ܓܘܘܒ ܠܢ. ܐܝܢܐ ܕܐܟܝ ܒܬ ܓܘܘܒ ܠܢ ܐܠܗܐ؟ ܐܠܗܐ ممكن ܒܬ ܓܘܘܒ ܠܘܟ ܐܢ ܐܕܝܘܡ ܨܘܠܐ ܠܘܟ ܨܠܘܬܐ، ܒܠܝܠܐ ܒܥܘܬܘܟ ܒܬ ܦܝܫܐ ܬܘܡܡܬܐ. ܦܪܩ ܠܗ. ممكن ܐܠܗܐ ܒܬ ܓܘܘܒ ܠܘܟ ܒܬܪ ܚܕ ܝܪܚܐ. ܒܬ ܡܪܩܠ ܠܗ. ܐܒܪܗܡ ܫܢ̈ܐ ܗܘܐ ܠܗ ܒܛܠܒܐ ܩܕ ܗܘܐ ܠܗ ܒܪܘܢܐ، ܡܛܐ ܠܗ 100 ܘܙܘܕܐ ܫܢ̈ܐ ܘܒܟܬܗ 90 ܫܢ̈ܐ، ܚܪܬܐ ܩܡ ܗܘܐ ܠܗ ܝܠܐ. ܡܘܫܐ ܨܘܠܐ ܠܗ 40 ܫܢ̈ܐ ܦܝܫ ܠܗܘܢ ܓܘ ܒܪܝܐ ܗܠ ܐܝܓܗ ܕܡܛܐ ܠܗܘܢ ܐܪܥܐ ܕܟܢܥܢ. ܘܒالقصة ܕܫܡܘܢܝ ܘܡܪܢ ܝܫܘܥ ܡܫܝܚܐ مكابيين، ܩܕ ܗܘܡܙܡ ܠܝ ܩܐ ܕܝܘܟܘܢ ܝܘܡܐ ܕܥܪܘܒܬܐ، ܝܗܘܐ ܚܕ silent period، ܝܥܢܝ ܗܘ ܡܠܐܟܝ ܕܝܠܗ ܢܒܝܐ ܐܚܪܝܐ، ܡܢ ܡܠܐܟܝ ܘܗܠ ܐܬܝܬܐ ܕܡܫܝܚܐ 400 ܫܢ̈ܐ ܝܗܘܐ. ܐܢܐ ܘܐܕܝܘܡ ܐܚܬܘܢ ܠܐ ܡܨܚ ܣܦܪܚ 400 ܫܢ̈ܐ. ܐܝܢܐ ܠܐ ܣܩܕܚ. ܘܗܘ ܡܢܕܝ ܕܛܠܒܐ ܩܕ ܐܠܗܐ، ܒܠܟܐ ܒܬ ܨܠܬ ܘܒܬ ܨܠܬ ܘܒܬ ܨܠܬ ܨܠܘܬܐ، ܗܝܟ ܥܕܢܐ ܐܠܗܐ ܠܐ ܓܘܘܒ ܠܘܟ. ܐܕܝܐ ܒܠܟܐ ܐܚܬܘܢ ܕܝܬܘܢ ܝܬܝܒܐ ܠܐܟܐ ܒܬ ܐܡܪܝܬܘܢ، ܒܣ ܐܡܐ ܩܡܘ ܨܠܘܝܐ ܨܠܘܬܐ؟ ܗܘ ܡܣܩܕܢ ܠܗ ܓܢܝ. ܠܐ ܡܘܚܒ̈ܝ، ܐܢܬ ܨܠܝ ܨܠܘܬܐ، ܐܠܗܐ ܠܐ ܓܘܘܒ ܠܘܟ، ܠܐ ܝܗܒܠ ܠܗ ܗܘ ܡܢܕܝ ܕܒܥܝܬ ܠܗ، ܝܕܥܬ ܩܡܘܕܝ؟ ܣܒܒ ܗܘ ܒܥܝ ܠܘܟ. ܗܘ ܡܢܕܝ ܕܐܢܬ ܒܥܝܬ ܠܗ ܝܠܗ ܚܪܒܝܘܬܐ ܩܐ ܕܝܘܟ. ܗܘ ܝܠܗ عالم، ܝܕܥ ܐܕܝܘܡ ܡܘ ܐܝܬܢ ܩܘܕܡܐ ܡܘ ܒܬ ܗܘܐ، ܗܘ ܡܢܕܝ ܕܒܛܠܒܐ ܝܘܬ ܠܐ ܝܗܒܠ ܠܗ ܩܐ ܕܝܘܟ. ܐܝܢܐ ܓܘ ܦܪܩܬܗ ܒܬ ܗܘܐ ܚܕ ܡܢܕܝ ܛܒܐ ܩܐ ܕܝܘܟ. ܬܠܬܐ ܐܘܪ̈ܚܬܐ ܒܬ ܓܘܘܒ ܠܘܟ ܐܠܗܐ ܓܘܗ. ܩܕ ܚܬܡܢ ܗܡܙܡܬܝ، ܝܕܥ ܠܢ ܩܕ ܓܪܓ ܗܘܝ ܠܢ ܗܝܡܢܘܬܐ، ܓܪܓ ܗܡܢܚ بوجود ܕܐܠܗܐ، ܓܪܓ ܨܠܚ ܘܠܐ ܣܩܕܚ، مصرين، ܐܝܟ ܕܗܝ ܒܟܬܐ ܟܢܥܢܝܬܐ، ܒܪܬܗ ܡܪܝܥܬܐ ܝܗܘܐ، ܡܪܢ ܩܡ ܩܪܐ ܠܗ ܟܠܒܬܐ، ܐܡܝܪܗ ܠܐ ܝܠܗ ܨܦܝܝ ܠܫܩܠܐ ܠܚܡܐ ܕܒܢܘܢ̈ܐ ܒܝܗܒܐ ܩܐ ܟܠܒ̈ܐ. ܐܝܟ ܕܪܒܐ ܓܗ̈ܐ ܡܟܪܙܢ ܝܐܡܪܢ، ܐܡܢܐ ܡܢܢ ܐܕܝܘܡ ܐܢ ܗܘܚ ܗܘܐ ܡܫܝܚܐ ܟܠܝ ܗܘܐ ܓܘܢ، ܩܐ ܚܕ ܡܢ ܢܩܒ̈ܐ ܕܝܢ ܐܡܪ ܗܘܐ ܠܚܡܐ ܕܒܢܘܢ̈ܐ ܠܐ ܝܗܒܢ ܩܐ ܕܝܘܟܘܢ ܟܠܒ̈ܐ. ܡܢܝ ܡܢܢ ܒܬ ܩܒܠ ܗܘܐ ܠܗ ܡܢ ܡܫܝܚܐ؟ ܐܚܢܢ ܕܝܘܚ على أساس فاهمين ܘܩܪܝܐ ܘܐܝܬܠܢ technology ܘܐܝܬܠܢ دكتوراه ܘܐܝܬܠܢ ماجستير ܘܐܝܬܠܢ ܡܢܕܝ، ܚܫܒܚ ܠܗ ܓܢܢ ܪܒܐ ܝܠܝܦܐ، ܪܒܐ ܝܕܘܥܐ ܒܟܠ ܡܢܕܝ. ܒܚܒܛܚ ܓܘ ܕܐܗܐ ܙܒܢܐ، ܒܣܝܩܚ ܠܣܗܪܐ ܘܒܨܠܝܚ ܡܢ ܫܡܝܐ. ܡܫܝܚܐ ܐܬܐ ܐܡܪ ܩܪܐ ܠܢ ܟܠܒ̈ܐ؟ ܗܪ ܚܕ ܪܫܐ ܒܬ ܐܡܪܚ ܗܘܐ ܩܐ ܕܝܗ، ܒܡܘܕܝ ܚܩܘܬܐ ܒܩܪܝܬ ܩܐ ܕܝܢ ܟܠܒ̈ܐ؟ ܠܐ ܝܠܗ؟ ܐܝܬ ܡܚܫܒܐ ܒܬ ܓܘܘܒܚ ܗܘܐ ܠܗ؟ ܗܠܒܬ ܐܢ ܠܐ ܝܘܚ ܒܝܕܥܝܐ ܡܢܝ ܝܗܘܐ، ܐܚܘܕܝܐ، ܒܚܫܒܢ ܒܬ ܓܘܘܒܚ ܗܘܐ ܠܗ ܗܘ ܓܘܘܒ. ܐܝܢܐ إصرار ܕܝܢ ܝܠܗ ܒܣܝܡܐ، ܣܒܒ ܡܫܝܚܐ ܓܘ ܦܪܩܬܐ ܒܬ ܝܗܒܠ ܠܗ ܡܛܠܒ ܕܝܢ. ܚܬܡܬܐ ܕܗܡܙܡܬܝ ܩܕ ܐܡܪܢ ܕܐܟܝ ܒܬ ܛܠܒܚ. ܡܫܝܚܐ ܝܗܒܠ ܠܗ ܚܕ ܡܬܠܐ ܪܒܐ ܒܣܝܡܐ ܩܐ ܕܝܢ ܙܐ. ܐܡܝܪܗ ܬܪܝ ܐܢܫ̈ܐ ܣܩ ܠܗܘܢ ܨܠܘܝܐ ܨܠܘܬܐ ܠܗܝܟܠܐ، ܠܗܝܟܠ، ܬܪܝ ܐܢܫ̈ܐ. ܐܝܡܢ ܐܡܝܪܗ ܬܪܝ ܐܢܫ̈ܐ، ܠܐ ܐܡܝܪܗ ܩܕ ܐܘܐ ܝܗܘܐ ܐܝܬ ܗܘܐ ܠܗ ܙܘܙܐ ܝܢ ܥܬܝܪܐ ܝܗܘܐ ܝܢ ܡܘܕܝ ܝܗܘܐ، ܘܝܗܘܐ ܦܪܝܫܐ، فريسيين ܡܢ Pharisees. ܘܗܘ ܐܚܪܢܐ ܝܗܘܐ ܚܕ tax collector، ܐܢܝ ܕܫܩܠܝ ܣܟܬ. ܘܐܝܟ ܕܗܡܫܐ ܐܡܪܢ ܠܘܟܘܢ، ܐܢܝ ܫܩܠܢ̈ܐ ܕخرج ܝܢ عشارين، ܟܠܢ ܣܩܕܚ ܡܢܗ، ܠܐ ܝܠܗ؟ ܟܠܘܟܘܢ ܣܩܕܝܬܘܢ ܡܢܗ. ܦܪܝܫܐܝܬ ܒܕܐܘܐ ܐܬܪܐ. ܬܪܘܝ ܫܘܪܐ ܠܗܘܢ ܨܠܘܝܐ ܨܠܘܬܐ ܠܗܝܟܠܐ. ܚܕ ܐܝܟ ܕܐܡܝܪܝ ܝܠܗ ܡܢ ܕܐܢܝ ܝܗܘܕܝ̈ܐ متعصبين، ܝܕܥܢ̈ܐ ܕشريعة، ܝܠܝܦܐ ܝܠܗ ܒܘܫ ܡܢ ܓܢܗ ܕܓܢܗ. ܡܢ ܐܠܦ ܗܠ ܬܘ ܝܠܝܦܐ ܝܠܗ ܟܠܗ شريعة. ܣܝܩܐ ܝܠܗ ܘܟܠܝܐ ܝܠܗ ܠܐܟܐ ܓܘ ܪܫܐ. ܚܫܒܚ ܨܠܘܢܚ ܠܗ ܐܘܐ ܝܠܗ ܗܝܟܠܐ ܕܫܠܝܡܘܢ. ܣܝܩܐ ܝܠܗ ܟܠܝܐ ܝܠܗ ܠܐܟܐ ܓܘ ܪܫܐ. ܗܘ عشار ܕܫܩܠ ܗܘܐ ܣܟܬ، ܟܠܝܐ ܝܠܗ ܓܘ ܦܪܩܬܐ. ܗܘ ܦܪܝܫܐ، فريسي، ܕܝܠܗ ܟܠ ܡܢܕܝ ܒܠܓ ܒܟܬܒܐ ܩܕܝܫܐ، ܟܠܝܐ ܝܠܗ ܨܠܘܝܐ ܨܠܘܬܐ. ܡܫܝܚܐ ܡܪܢ ܝܠܗ. ܫܠܘܚܐ ܫܡܥܘܢ ܒܓܠܝܐ ܝܠܗ ܩܐ ܕܝܢ ܡܘܕܝ ܝܗܘܐ ܐܗܐ ܐܢܫܐ ܨܠܘܝܐ. ܣܒܒ ܩܕ ܝܕܥܬ، ܐܘܦ ܐܝܓܗ ܕܨܠܬ ܓܘ ܠܒܘܟ، ܐܢ ܐܢܐ ܠܐ ܡܘܕܥܝܐ ܡܘܕܝ ܝܘܬ ܨܠܘܝܐ، ܡܘܕܝ ܝܘܬ ܐܢܬ ܨܠܘܝܐ، ܐܝܢܐ ܡܫܝܚܐ ܟܐ ܝܕܥ، ܗܐ، ܝܕܥ ܡܘܕܝ ܝܘܬ ܒܛܠܒܐ. ܗܘ ܐܢܫܐ ܕܝܗܘܐ ܟܠܝܐ ܠܐܟܐ، ܝܐ ܐܠܗܐ، ܘܐܢ ܙܐ ܚܕ ܫܘܗܪܐ، ܗܐ. ܝܐ ܐܠܗܐ، ܝܕܥܬ ܐܢܐ ܝܘܢ ܚܕ ܐܢܫܐ ܪܒܐ ܨܦܝܝ. ܐܢܐ 10 ܓܘ 100 ܡܢ ܡܢܕܝ ܕܩܢܝܐ ܝܘܢ، عشر ܕܝܝ ܟܐ ܝܗܒܢ ܠܗ. ܐܢܐ ܨܝܡܢ ܬܪܝ ܓܗ̈ܐ ܓܘ ܫܒܬܐ، ܐܢ ܠܐ ܡܚܠܛܐ ܬܪܘܫܒܐ ܘܚܡܫܘܫܒܐ ܒܝܕܥܝܐ ܝܬܘܢ ܨܘܡܐ. ܘܐܢܐ ܟܐ ܥܒܕܢ ܟܠ ܡܢܕܝ. ܘܐܢܐ ܠܐ ܝܘܢ ܚܕ ܐܢܫܐ ܥܠܕܝܢܐ ܘܚܕ ܐܢܫܐ ܙܢܝܐ، ܘܠܐ ܐܝܟ ܕܐܗܐ عشار. ܝܥܢܝ ܟܠܝܐ ܝܠܗ ܨܠܘܝܐ ܨܠܘܬܐ ܠܐܟܐ ܘܐܝܕܗ ܦܫܘܛܐ ܝܠܗ، ܐܢܐ ܠܐ ܝܘܢ ܐܝܟ ܕܐܘܐ ܐܢܫܐ. ܐܢ ܓܫܩܝܬܘܢ، ܨܠܘܬܐ ܕܐܗܐ ܐܢܫܐ ܠܐ ܝܗܘܐ ܩܐ ܚܩܪܐ ܕܐܠܗܐ. ܠܐ ܝܗܘܐ، ܝܗܘܐ ܩܐ ܚܩܪܐ ܕܓܢܗ. ܐܢܐ ܗܕܟܐ ܝܘܢ، ܐܢܐ ܘܐܢܐ ܘܐܢܐ. وحب الأنا ܝܠܗ كبرياء ܕܟܐ ܡܢܦܠ ܠܗ ܒܪܢܫܐ. ܘܐܝܡܢ ܨܠܘܝܐ ܝܠܗ ܨܠܘܬܐ، ܒܚܩܪܐ ܝܠܗ ܩܐ ܓܢܗ ܘܚܩܪܐ ܩܐ ܡܪܝܐ ܠܐ ܝܠܗ ܒܝܗܒܐ، ܘܐܝ ܚܕܡܬܐ ܒܘܫ ܓܘܪܬܐ ܩܕ ܒܥܒܕܗ ܝܠܗ، ܐܝܕܗ ܙܐ ܦܫܘܛܐ ܝܠܗ ܠܚܕ ܐܢܫܐ ܕܝܠܗ ܟܠܝܐ ܩܡܘ ܨܠܘܝܐ ܨܠܘܬܐ، ܒܥܐ ܐܡܪ ܐܢܐ ܒܘܫ ܝܘܢ ܛܒܐ ܡܢ ܕܐܗܐ ܐܢܫܐ. ܕܐܟܝ ܐܢܬ ܟܠܝܐ ܝܘܬ ܩܡ ܕܝܢܐ ܕܫܡܝܐ ܘܐܪܥܐ، ܕܡܠܐܟ̈ܐ ܟܐ ܗܘܝ ܒܪܓܕܐ ܡܢܗ، ܐܢܬ ܟܠܝܐ ܝܘܬ ܒܚܩܪܐ ܓܢܘܟ ܘܒܕܝܢܐ ܝܘܬ. ܒܣ ܩܡܘܕܝ ܝܘܬ ܟܠܝܐ ܩܡ ܕܝܢܐ؟ ܐܢ ܐܢܬ ܒܕܝܢܐ ܝܘܬ، ܩܡܘ ܒܟܠܝܐ ܝܘܬ ܩܡ ܕܝܢܐ؟ ܐܝܢܐ ܚܙܝܡܘܢ ܗܘ ܐܢܫܐ ܐܚܪܢܐ، عشار. عشار، ܐܢܝ ܦܪ̈ܝܫܐ ܘܝܗܘܕܝ̈ܐ ܣܢܝ ܗܘܘ ܠܗ، ܪܒܐ ܣܩܕܝ ܗܘܘ ܡܢܗ. ܐܝܡܢ ܕܟܠܝܐ ܝܠܗ ܬܡܐ، ܒܐܡܪܐ ܟܠܝܐ ܝܗܘܐ ܡܢ ܪܚܩܐ. ܠܐ ܝܗܘܐ ܩܪܒܘܢܐ ܟܣ مذبح، ܟܠܝܐ ܝܗܘܐ ܡܢ ܪܚܩܐ. ܪܚܩܐ ܝܗܘܐ ܓܘ ܗܝܟܠܐ، ܐܝܢܐ ܩܘܪܒܐ ܝܗܘܐ ܠܐܠܗܐ ܓܘ ܠܒܗ. ܪܚܩܐ ܝܗܘܐ ܡܢ ܓܘ ܗܝܟܠܐ، ܐܝܢܐ ܩܘܪܒܐ ܝܗܘܐ ܠܐܠܗܐ ܓܘ ܠܒܗ. ܐܝܡܢ ܕܟܠܝܐ ܝܠܗ ܬܡܐ ܨܠܘܝܐ ܨܠܘܬܐ، ܡܘܕܝ ܝܗܘܐ ܒܐܡܪܐ؟ ܠܐ ܝܠܗ ܒܐܡܪܐ ܐܢܐ ܘܐܢܐ ܘܐܢܐ، ܠܐ. ܒܐܡܪܐ ܪܫܗ ܡܘܟܦܐ ܝܠܗ ܠܐܪܥܐ، ܡܘܟܦܐ ܝܠܗ ܪܫܗ. ܩܡܘ؟ ܣܒܒ ܐܝܡܢ ܕܝܗܘܐ ܚܛܝܐ، ܚܛܝܬܐ ܥܒܝܕܐ ܝܗܘܐ، ܗܡܫܐ ܪܫܢ ܟܐ ܡܟܦܚ ܠܗ. ܟܐ ܡܘܕܝܚ ܩܡ ܐܠܗܐ ܕܝܘܚ ܚܛܝ̈ܐ. ܪܫܗ ܡܘܟܦܐ ܝܗܘܐ، ܒܐܡܪܐ ܐܚܟܝ ܒܡܚܝܐ ܝܗܘܐ ܓܘ ܨܕܪܗ، ܡܚܝܬܐ ܕܓܘ ܨܕܪܐ ܝܠܗ ܡܢ tradition ܕܝܗܘܕܝ̈ܐ ܐܬܝܬܐ ܓܘܢ، ܕܝܠܗ ܗܘ ܦܪܦܠܬܐ، ܗܝ ܦܪܦܠܬܐ. ܝܐ ܐܠܗܐ ܡܪܚܡ ܥܠܝ، ܐܢܐ ܝܗܘܐ ܚܒܪ̈ܢܐ ܕܝܗ. ܝܐ ܐܠܗܐ ܕܫܡܝܐ ܘܐܪܥܐ ܡܪܚܡ ܥܠܝ، ܐܢܐ ܚܛܝܐ ܝܘܢ. ܬܪܝ ܚܒܪ̈ܐ. ܗܘ ܐܢܫܐ ܕܟܠܝܐ ܝܗܘܐ ܒܚܩܪܐ ܓܢܗ، ܡܫܝܚܐ ܐܡܝܪܗ ܨܠܘܬܐ ܕܝܗ ܠܐ ܦܝܫܠܗ ܩܘܒܠܬܐ. ܐܝܢܐ ܗܘ ܐܢܫܐ ܕܝܗܘܐ ܟܠܝܐ ܬܡܐ ܓܘ ܬܪܝ ܚܒܪ̈ܐ ܕܐܡܝܪܗ، ܐܠܗܐ ܚܛܝܐ ܝܘܢ ܡܪܚܡ ܥܠܝ، ܨܠܘܬܐ ܕܗܘ ܦܝܫܠܗ ܩܘܒܠܬܐ. ܘܛܘܒܐ ܐܠܝ ܘܐܠܘܟܘܢ ܐܝܡܢ ܕܗܡܫܐ ܥܒܕܚ اعتراف ܒܚܛܝܬܢ. ܗܝ ܚܛܝܬܐ ܒܘܫ ܓܘܪܬܐ ܝܠܗ ܐܝܡܢ ܕܐܡܪܬ ܩܐ ܓܢܘܟ ܐܢܬ ܝܘܬ ܨܦܝܝ ܐܢܫܐ. ܐܝܡܢ ܕܐܡܝܪܘܟ ܐܢܐ ܝܘܢ ܨܦܝܝ، ܗܝ ܥܕܢܐ ܗܘ ܒܘܫ ܚܛܝܐ ܐܢܬ ܝܘܬ ܘܐܢܐ ܝܘܢ. ܐܝܢܐ ܗܡܫܐ ܨܠܝ ܨܠܘܬܐ ܐܡܘܪ، ܐܠܗܐ ܡܪܚܡ ܥܠܝ ܚܛܝܐ ܝܘܢ. ܣܒܒ ܐܠܗܐ ܝܕܥ ܠܢ، ܗܐ؟ ܐܠܗܐ ܠܐ ܦܐܫ ܚܘܕܝܐ. ܩܐ ܒܘܬ ܕܐܗܐ ܬܪܝ ܡܢܕܝܢ̈ܐ، ܨܠܚ ܨܠܘܬܐ ܠܐ ܣܩܕܚ، ܘܐܝܡܢ ܨܠܚ ܨܠܘܬܐ ܠܐ ܗܘܐ ܠܢ كبرياء. ܘܠܐ ܟܠܚ ܒܨܠܘܬܢ ܐܝܟ ܕܡܫܝܚܐ ܐܡܝܪܗ ܗܘܝܬܘܢ ܒܬܢܝܐ ܚܒܪ̈ܐ. ܐܚܟܝ ܒܠܟܐ ܚܕ ܐܢܫܐ ܒܐܬܐ ܬܪܝ ܣܥܬ̈ܐ ܒܗܘܐ ܨܠܘܝܐ، ܐܢܝ ܐܠܗܐ ܠܐ ܡܚܒ ܠܗܘܢ. ܣܒܒ ܐܚܢܢ ܐܠܗܐ ܠܐ ܝܠܗ ܣܢܝܩܐ ܕܡܠܦܚ ܠܗ ܡܘܕܝ ܥܒܕ. ܐܠܗܐ ܝܕܥ ܓܘ ܠܒܢ ܡܘ ܐܝܬܢ. ܗܠ ܐܚܬܘܢ ܠܐ ܛܠܝܒܐ ܡܢܗ، ܗܘ ܝܕܥ ܓܘ ܠܒܘܟܘܢ ܡܘ ܐܝܬܢ. ܐܠܐ ܐܚܟܝ ܟܡܠܚ ܒܨܠܘܬܢ، ܘܗܘ ܡܢܕܝ ܐܚܪܝܐ ܝܠܗ بتواضع، ܡܟܦܚ ܓܢܢ. ܡܫܝܚܐ ܐܠܗܢ ܗܝܪܢ ܕܪܫܚ ܗܡܫܐ ܝܘܚ ܚܛܝ̈ܐ، ܘܗܡܫܐ ܝܘܚ ܒܨܠܘܬܐ، ܘܡܠܝ ܠܢ ܡܢ نعمة ܕܝܗ، ܩܕ ܡܨܚ ܟܠܚ ܗܠ ܕܗܘ دقيقة ܐܚܪܝܐ ܕܚܝܢ، ܗܠ ܐܝܡܢ ܕܐܬܐ ܡܢ ܫܡܝܐ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܥܡ ܟܠܘܟܘܢ، ܐܡܝܢ. ܨܠܚ ܨܠܘܬܐ ܚܣܝܐ، ܛܠܒܚ ܐܢܐ ܘܐܚܬܘܢ ܡܪܝܐ ܦܚܠ ܠܢ ܓܢܗ̈ܢ ܘܚܛܝܬ̈ܢ، ܡܫܚ ܠܢ ܡܫܟܢܐ ܛܒܐ ܕܪܘܚܐ ܩܕܝܫܐ. ܒܪܟ ܡܪܝ ܟܠܢ. ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܕܥܠ ܟܠ ܫܦܝܚܬܐ ܝܠܗ ܫܦܩܬܗ ܘܡܪܚܡܢܘܬܗ. ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܚܕܡܝܬܘܟ، ܫܚܠܦ ܠܗܘܢ ܒܗܝܒܝ ܕܚܘܕܬܐ ܕܡܢܕܪܫ ܩܐ ܚܝܘܬܐ ܘܒܬܟܪܘܬܐ. ܚܕܬ ܓܘܗ ܪܘܚܘܟ ܩܕܝܫܐ، ܕܦܝܫ ܠܗܘܢ ܚܬܝܡ̈ܐ ܒܝܗ ܩܐ ܝܘܡܐ ܕܦܘܪܩܢܐ، ܘܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܟܦܠܘܬܐ ܕܦܓܪܐ ܘܕܪܘܚܐ. ܘܡܩܘܝ ܗܝܒܝ ܕܗܝܡܢܘܬܐ ܒܝܕ ܗܝܪܬܐ ܕܫܦܩܬܘܟ ܡܕܪܣ ܚܕܪ̈ܝܬܐ ܕܓܢܒܪ̈ܐ ܓܠܓܠܬܘ̈ܬܐ ܕܙܕܝܩܘܬܐ. ܗܠ ܕܥܒܕܝ ܒܘܣܡܐ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ ܡܩܘܝܬܐ ܕܗܝܒܝ ܕܗܝܡܢܘܬܐ ܒܝܕ ܥܒܕܬܐ ܕܒܢܘܢ̈ܐ ܘܒܘܣܡܐ ܕܪܙܘܟ ܒܚܠܢ̈ܐ. ܗܠ ܡܚܝܠܐ ܒܝܕ ܗܝܪܬܐ ܕܪ̈ܚܡܘܟ ܢܛܪܝ ܦܘܩܕܢܘܟ، ܡܟܡܠܝ ܪܙܝܘܟ ܘܡܘܕܘܝܐ ܠܣܓܕܐ ܡܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܘܒܚܐ ܠܫܡܗ. ܫܡܫܐ ܕܠܐ ܡܢܝܢܐ، ܘܩܥܝ ܟܠܗܘܢ. ܩܕܝܫ، ܩܕܝܫ، ܩܕܝܫ ܐܢܬ. ܫܘܒܚܐ ܠܫܡܗ. ܓܚܠܐ ܕܢܘܪܐ، ܡܙܝܪ ܚܕܪܐ ܟܘܪܣܝܐ، ܘܪܥܝ ܟܪ̈ܘܒܝܡ. ܘܣܪ̈ܦܐ ܕܡܟܘ ܪ̈ܡܐ، ܫܘܒܚܐ ܠܫܡܗ. ܕܚܝܠܐ ܚܙܦܐ ܥܠ ܒܪܝܐ ܛܘܡܝ ܟܠܗ، ܘܪܡܐ ܕܡܘܬܐ ܡܢ ܕܘܡܝܐ ܘܡܢ ܕܡܝܢ̈ܐ، ܫܘܒܚܐ ܠܫܡܗ. ܩܕܝܫ̈ܐ ܘܚܝܠܝ̈ܐ ܢܘܕܝ ܟܠܢ، ܐܟܬ ܘܢܫܒܚ ܠܐܠܗܘܢ. ܝܐ ܡܪܝ ܟܠ ܝܘܡܝܢ، ܝܐ ܡܪܝ ܟܠ ܝܘܡܝܢ، ܘܙܕܩ ܟܠ ܙܒܢܝܢ، ܘܫܒܚ ܟܠ ܫܥܝܢ. ܠܡܘܕܝ ܘܠܡܣܓܕ، ܠܡܫܒܚ ܘܠܫܡܐ ܕܚܝܠܐ ܕܪܒܘܬܟ. ܕܫܘܝܬܝ ܡܪܝ ܛܝܒܘܬܟ، ܠܚܝܢܐ ܘܚܝܠܐ ܕܒܢܝ̈ܢܫܐ ܡܝܘܬܐ. ܥܡ ܪܘܚܢܐ ܠܫܒܚܢ ܩܕܫܘܢ، ܘܪܙܐ ܕܡܘܗܒܬܟ ܡܫܬܘܬܦܘܢ، ܘܚܠܝܘܬܐ ܕܦܬܓܡܐ ܓܢܬ ܒܣܡܘܢ. ܘܩܠܐ ܕܫܘܒܚܐ ܘܬܘܕܝܬܐ ܠܐܠܗܘܬܟ ܡܪܝܡܬܐ ܢܣܩܘܢ، ܟܠ ܥܕܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܫܝܚܐ ܐܠܗܢ ܘܡܪܢ ܘܡܠܟܢ ܘܦܪܘܩܢ ܘܡܚܝܢܢ ܘܫܒܘܩܐ ܕܚܛܝܬ̈ܢ، ܒܛܝܒܘܬܗ ܘܒܪܚܡܘܬܗ ܩܡ ܡܚܫܚ ܠܢ ܠܫܩܠܐ ܦܓܪܗ ܘܕܡܗ ܝܩܝܪܐ ܡܩܕܫܢܐ ܕܟܠ. ܗܘ ܥܒܕ ܠܢ ܫܦܪܚ ܐܠܗ ܒܚܘܫܒܢ ܘܒܗܡܙܡܢܢ ܘܒܥܒܕܢ ܘܒܦܘܠܚܢܢ. ܒܬ ܗܘܝ ܠܢ ܝܐ ܡܪܝ ܐܗܐ ܩܘܪܒܢܐ ܕܫܩܠ ܠܢ ܘܒܫܩܠܐ ܝܘܚ ܩܐ ܦܚܠܬܐ ܕܓܢܗ̈ܐ ܘܫܒܩܬܐ ܕܚܛܝܬ̈ܐ، ܘܠܗܝܒܝ ܓܘܪܬܐ ܕܩܝܡܬܐ ܕܡܢ ܓܘ ܕܡܝ̈ܬܐ، ܩܐ ܚܝ̈ܐ ܚܕ̈ܬܐ ܡܠܟܘܬܐ ܕܫܡܝܐ، ܥܡ ܟܠ ܐܢܝ ܕܫܦܝܪܘܢ ܩܡ ܕܝܗ ܒܫܦܩܬ ܘܒܪ̈ܚܡܐ ܠܥܠܡܝܢ. ܐܡܝܢ. ܠܚܕܕܐ ܒܝܕ ܕܐܗܐ ܨܠܘܬܐ. ܗܘ ܕܩܡ ܒܪܟ ܠܢ ܒܟܠܗ ܒܘܪ̈ܟܬܐ ܕܪܘܚܐ ܒܫܡܝܐ ܒܝܕ ܝܫܘܥ ܡܫܝܚܐ ܡܠܟܐ ܐܒܕܝܢܝܐ. ܗܘ ܕܩܪܐ ܠܗ ܩܐ ܕܝܢ ܠܛܘܒܐ ܡܫܘܒܬܐ ܕܠܐ ܥܒܪܝ ܘܠܐ ܦܪܩܝ ܘܝܗܒ ܠܗ ܩܬܢ ܦܓܪܗ ܘܕܡܗ ܩܘܠܐ ܕܚܝ̈ܐ ܦܝܫܢ̈ܐ. ܗܘ ܡܒܪܟ ܠܗ ܟܢܫܢ ܡܦܘܪܩܐ ܒܨܠܝܒܐ ܒܟܠܗ ܡܘܫܚܬ̈ܐ، ܘܚܡܝ ܠܗ ܘܢܛܪ ܠܗ ܒܚܠܛܐ ܕܚܡܐ ܕܝܗ ܡܢ ܟܠܗ ܚܘܙܕܓ̈ܐ. ܘܢܛܪ ܠܥܕܬܗ ܙܒܝܢܬܐ ܒܕܡܐ ܝܩܝܪܐ ܡܢ ܟܠܗ ܣܢܝܢ̈ܐ. ܘܣܢܕ ܡܩܘܐ ܠܟܗܢ̈ܐ ܘܡܣܩ ܠܒܢܘܢ̈ܗ ܒܟܠܗ ܫܘܦܪܐ. ܘܥܒܕ ܠܪ̈ܥܘܬܐ ܢܨܝܚ̈ܐ ܘܠܟܗܢ̈ܐ ܡܗܝܪ ܩܡ ܫܡܫܢ̈ܐ ܡܙܝܕ ܒܟܠ ܫܘܟܢ̈ܐ. ܘܩܐ ܣܒ̈ܐ ܡܩܘܐ ܩܐ ܥܠܝܡ̈ܐ ܝܗܒܠ ܚܝܠܐ ܘܩܐ ܛܠܝ̈ܐ ܡܒܗܪܢ ܒܟܠ ܝܘܠܦܢܐ. ܘܩܐ ܥܬܝܪ̈ܐ ܡܒܪܟ ܘܩܐ ܡܣܟܢ̈ܐ ܡܣܒܥ ܘܩܐ ܡܪ̈ܥܐ ܡܒܣܡ. ܘܥܠܘܟܘܢ ܝܐ ܛܝܦܐ ܕܡܪܝܐ ܘܦܣܩܐ ܕܡܪܥܝܬܐ ܦܝܫ ܠܘܟܘܢ ܙܒܝܢ̈ܐ ܒܦܓܪܗ ܘܕܡܗ، ܪ̈ܚܡܐ ܘܚܢܢܐ ܘܛܝܒܘܬܐ ܘܡܘܗܒܬܐ ܗܘܝ ܡܘܫܦܚ̈ܐ ܒܕܐܝܡܘܬܐ. ܗܫܐ ܘܚܘܪܙܘܢ ܘܠܥܠܡ ܥܠܡܝܢ. ܐܡܝܢ. ܩܪܒܢ ܟܠܘܟܘܢ ܗܘܐ ܒܪܝܟܐ، ܐܠܗܐ ܡܢܚ ܠܗܘܢ ܥܢܝܕ̈ܐ ܕܟܠܢ، ܐܠܗܐ ܒܪܟ ܠܘܟܘܢ. ܣܝ ܙܡܪ̈ܐ ܒܣܡܐ ܓܢܘܟܘܢ، ܐܠܗܐ ܢܛܪ ܠܘܟܘܢ ܪܒܐ ܨܦܝܝ ܫܦܝܪܐ ܙܡܪܘܟܘܢ، ܫܡܝܪܐ ܡܚܝܬܐ ܦܝܢܘ ܐܠܗܐ ܢܛܪ ܠܘܟ. ܐܕܝܘܡ ܒܫܩܠܚ ܡܢܘܟܘܢ ܫܟܠܐ ܣܝ ܙܡܪ̈ܐ. ܚܛܝܬܘܟܘܢ ܝܠܗ. ܐܚܟܝ ܣܝ ܙܡܪ̈ܐ، ܐܚܬܘܢ ܡܨܝܬܘܢ ܦܠܛܝܬܘܢ، ܐܠܗܐ ܡܢܘܟܘܢ.